ཡ་ཇུ་ལེ་ཚང་མ་ལ། Again, welcome back to my another video. ཡ་ལེ་ཏེ་ནེ་ཚང་མ་ཁམས་བཟང་ཡོད་པའི་རེ་བ་ཨིན་ཡ་ལེ། ང་ཁམས་བཟང་ཨིན་ལེ། ཏེ་ནེ་དེ་རིང་ང་ཁྱེད་ཏང་མུལ་བེ་ག་ཡོངས་ཏེ་ཡ་ལེ། ཏེ་ནེ་དེ་རིང་ང་ཁྱེད་ཏང་ལཱསྚ་ཌེ་ཨིན་ནོག་ཡ་ལེ། ལོ་སར་རི་ཚེས་པ་7་ཨིན་ནོག་ཡ་ལེ། ཏེ་ནེ་དེ་རིང་ང་ཁྱེད་ཏང་སྟོར་མ་ཁྱེར་ར་ནོག་ཡོད་ལོ་ཡ་ལེ། ཐས་གང་ཟེར་ས་ལེ། ཏེ་ནེ་ཉེ་ཞ་གུན་ལ་སྟན་ཨིན་ལེ། དེ་རིང་ཉི་མ་ཅི་རིག་ཆ་ན་ཉེ་ཞ་གུན་གཟིགས་ས་ཨིན་ཚུགས་ད། གལ་ཏེ་ཉེ་ཞ་ལ་ཏེ་མོ་ཚོ་ཏོན་ན། Like, share and subscribe my channel. ཡ་ལེ་ཏེ་ནེ་ང་དག་ས་རེ་ཌི་སོང་སྟེ་ཆེན་ནང་ཨིན་ཡ་ལེ། ད་ཉེ་ཞ་གུན་ལ་ཨ་ཀ་ལེབས་སེ་ནེ་ངས་སྟན་ཨིན་ཡ་ལེ། ཨ་ཕེ་སང་མི་ཆ་ན། ལེ་ཏེ་ནེ་ང་དག་ས་ཐ་སྒང་ཆ་ཟེར་ལོ་ཡ་ལེ། གཏོར་མ་ཁྱེར་ཆ་ཟེར་ལོ། Let's go, guys. ཇ་ག་ཐོབ་ཆ་མེན་ལོ་ཡ་ལེ། ཚང་མ་བང་བཏང་འདུག་ཡ་ལེ། ཡ་ལེ་ལྟོས་ཡ་ལེ་ཚང་མ་ནི་བང་བཏང་འདུག་ལེ། མ་རེ་བང་བཏང་ལ། ཤི་ཅེ་ར། ཟིག་ས་ད་ང་ལ་ག་རེ་སོང་སོང་ནོ་ང་ཡ། ལཱསྚ་ཅིག་ག་ལུས་ཡ་ལེ། ཏེ་ནེ་ང་ཡ་དག་ས་ཐ་སྒང་ལེབས་ཡ་ལེ།